ନମସ୍କାର। ବୋଇଲେ ଏଇ ଧାନ୍ ଆପଣ ଯେନ୍ ଚାଷ୍ କରିଛନ୍, ଇଟା କେନ୍ ଔଷଧ ମେଡିସିନ୍ ୟୁଜ୍ କରିଛନ୍? ଇଟା ଭୂଅସ୍ତ୍ର ବୋଲିକରି। ଭୂଅସ୍ତ୍ର ସୁପର। ହଁ, ଭୂଅସ୍ତ୍ର ସୁପର ବୋଲି ଗୁଟେ ଔଷଧଟେ ଆଜ୍ଞା ଦେଇଛେଁ ବୋଲୁନ୍ ତ, ଇଟା ଡବଲ ସାର୍‌ରେ ପିଲ ଅବସ୍ଥାରେ। ଆରୁ ମୁଇଁ 20 ଏକର ଚାଷ୍ କରସି ଆଜ୍ଞା। ପ୍ରଥମ ଥର ମୁଇଁ ଏକରେ ମାରଲି, ବୁଝଲେ କି ନାଇଁ ଆଜ୍ଞା? ତାପରେ ଟିକେ ଔଷଧ କଷ୍ଟଲି ହେଲେ ବି ଆଜ୍ଞା, ଔଷଧ କାମ ଦଉଛେ। ତାପରେ ଦୁଇ ନମ୍ବର ଥର 2 ଏକର ଷ୍ଟାର୍ଟ କଲି ଆଜ୍ଞା, ଇ ବର୍ଷ, ଇ ଖେଡ଼। ହଁ। ତାପରେ ଆଜ୍ଞା, ଫେର୍ ଇହାଛିନି ମୁଇଁ ଭାବୁଛେଁ ଯେ ଆଜ୍ଞା, 10 ଏକର ଯାକ ଦେବାର୍ ଲାଗି ମୋର୍ ଆଶା ଅଛେ। ହଁ। ଆର୍ ମୁଇଁ ଯେନ୍ତା ଆଜ୍ଞା, ଫଲାରବାର ଅସୁବିଧା ଥିଲା ଆଜ୍ଞା, ଗୁଟେ ଗୁଟେ ଧାନ୍ ଜଗା ହେଇଥିଲା। ହଁ, ହଁ, ହଁ। ବେଲେ ସେଟା ମାରିନେଲି ଯେ ପୁରା ବୁଟା ବୁଟି ଆସିକରି ପୁରା ବଢ଼ିଆ ଧାନ୍ ହଉଛେ ଆଜ୍ଞା। ଆର୍ ମୁଇଁ ବରଗଡ଼ ଜିଲ୍ଲା ଅନ୍ତର୍ଗତ ଅତାବିରା ବ୍ଲକ ଅନ୍ତର୍ଗତ ଜାମଟିରା ଗୁଟେ ଚାଷୀଟେ ଆଜ୍ଞା। ହଁ। ଯେ ଆପଣଙ୍କର ସେ ବାକି ଚାଷ୍ ଅପେକ୍ଷା ଇ ଚାଷରେ ଆପଣଙ୍କୁ କେନ୍ତା ଲାଗୁଛେ? ଗୁଟେ ଭଲ୍ ନାଇଁ ଆଜ୍ଞା, ସେ 18 ଏକରର ହିସାବ କୁତାବ ଦେଖଲା ବେଲେ ଯେନ୍ 2 ଏକରରେ ଯେନ୍ ଔଷଧଟା ଦିଆ ହେଇଛେ ଆଜ୍ଞା, ସେଟା ପୁରା ଯିଏ ଦେଖିଲେ ବି କାଣା ମେରିଥିବ, କାଣା କରିଥିବ ଏନ୍ତା ଲୋକ୍ କହୁଛନ୍ ଆଜ୍ଞା। ମୁଇଁ ଚାଷୀମାନଙ୍କୁ କହୁଛେଁ, ଭୂଅସ୍ତ୍ର ମାର ବୋଲିକରି। ହଁ, ହଁ, ହଁ। ବୁଝଲେ କି ନାଇଁ ଆଜ୍ଞା? ହଁ, ହଁ। ଠିକ୍ ଅଛେ, ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର। ନମସ୍କାର।